ຂຶ້ນເລີຍຄັບ. ດີຄ່ະ ວັນນີ້ເຮົາມາກິນມາມ່າກັນນະ. ນີ້ມາມ່າກຸ້ງຜັດກະປິ ກຸ້ງມັງກອນຜັດກະປິນະ ເປັນມາມ່າແຫ້ງ. ວັນນີ້ເຮົາຈະກິນສອງຊອງເລີຍ. ສອງຊອງ ເອົາດ້ານຫຼັງ ດ້ານຫຼັງ ໃຊ່ ນີ້ກ້ອນມັນເປັນກົມໆ ແບບນີ້ເລີຍນະ ແລ້ວກໍມີເຄື່ອງປຸງ. ສອງຫ່ໍ ສອງຊອງເລີຍ. ດຽວເອົານ້ຳມາໃສ່. ນີ້ເຮົາຈະໃສ່ນ້ຳຮ້ອນນະ ໃຫ້ຖ້ວມເລີຍ. ຮ້ອນ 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 ຮ້ອນ. ແລ້ວລໍອີກ 5 ນາທີນະ ດຽວເຮົາຈະປິດຈານໄວ້. ແລ້ວຜ່ານໄປ 5 ນາທີແລ້ວນະ ນີ້ໄດ້ພໍດີເລີຍ. ມາ ມາ. ເຮົາໃສ່ນ້ຳມັນກ່ອນເລີຍ. ນ້ຳມັນຈະອອກສີເຂັ້ມໆ ດຳໆ ໜ້ອຍນະ. ມັນອາດຈະດຳກະປິນະ ເພາະມັນເປັນລົດກະປິ ລົດຜັດກະປິ. ກິ່ນກະປິອອກເລີຍທຸກຄົນ. ກະປິ ກິ່ນກະປິ. ຜົງສີສົ້ມໆ ລອງ. ກິ່ນຫອມມາກເລີຍອະ. ຫອມໄໝ? ຫອມ. ທີນີ້ກໍຄຸກເຄົ້າເຂົ້າກັນ. ໜ້າກິນມາກເລີຍ. ໂອ້ຍ ມາໃສ່ໄດໄອກັນເລີຍນະທຸກຄົນ. ເຮົາຈະເປັນໝໍ້ໄຟກັນນີ້ ຫ້າມຈັບດ້ວຍມືເປົ່ານະ ໄມ່ງັ້ນອະ ມັນຈະຕິດມືເຮົາ. ອ້າວ ໂອ້ ມັນອອກດ້ານຂ້າງ. ນີ້ ຄວັນເຕັມເລີຍ ເຕັມເລີຍ. ໂອ້ ຄວັນຂຶ້ນເລີຍຄັບ. ເຮົາກິນໝໍ້ໄຟເລີຍນະ ນີ້ນະ ນີ້ ກິນກັບໝໍ້ໄຟ ກິນກັບໝໍ້ໄຟເລີຍ. ຄວັນຂຶ້ນ ໂອ້ ຄວັນຂຶ້ນເລີຍ ຄວັນຂຶ້ນ ຄວັນຂຶ້ນ ນີ້ຄວັນຂຶ້ນແລ້ວ ໃຫຍ່ ລະລາຍໄວນະ. ລະລາຍໄວນະ. ໃຈເຢັນໆ ເປັນບະໝີ່ເຢັນແລ້ວ ເປັນບະໝີ່ເຢັນແລ້ວ. ກິນເລີຍ. ບະໝີ່ເຢັນ ບະໝີ່ເຢັນ ໝີ່ແຫ້ງເຢັນ. ລົດຊາດແບບ ໃສ່ແລ້ວຫອມກິ່ນກະປິມາກທຸກຄົນ. ຫອມກິ່ນກະປິ ແລ້ວເປັນບະໝີ່ເຢັນແລ້ວຊິ. ກິນເລີຍ ບັນຍາກາດ ສວຍມາກ. ລະລາຍໄວນະ ອັນນີ້ຈະລະລາຍໄວ. ລະລາຍໄວມາກເລີຍ. ດີເລີຍ. ອະລ່ອຍ. ມາມ່າໝໍ້ໄຟເຢັນ ມາມ່າໝໍ້ໄຟ ເຂົາມີແຕ່ໝໍ້ໄຟຮ້ອນ ເຮົາຈະກິນໝໍ້ໄຟເຢັນ. ເຮົາຈະກິນເປັນບະໝີ່ເຢັນ ບະໝີ່ເຢັນ ເຢັນຈຽບເລີຍ. ໄມ່ເຢັນ ໄມ່ເຢັນເລີຍ ໄມ່ເຢັນ ປົກກະຕິເລີຍ. ອໍ ຫວານເນາະ ລະລາຍໄປແລ້ວ ແຫ້ງແປັກ. ແຫ້ງແປັກເລີຍ. ເຜັດປະ? ເຜັດ ແຊບເລີຍ ແຕ່ຫອມກິ່ນກະປິນະ ຫອມກະປິ.